ສຳລັບໃຜທີ່ສົນໃຈຢາງຕາຂຽວເນາະ ສວນເຮົາມີ ຕອນນີ້ໜ້າຢາງແກ່ພ້ອມຖອນພ້ອມຂາຍເນາະ ຕອນນີ້ ດຽວຊິພາມາເບິ່ງ ນີ້ເນາະ ນີ້ຢາງປະມານ 8 ເດືອນ 8 ເດືອນປາຍ ນີ້ ຕາຂຽວ ເປີດໜ້າລຽບຮ້ອຍ ເປີດໜ້າໄດ້ປະມານ 10 ກວ່າມື້ແລ້ວນີ້ ໜ້າແກ່ ຂ້າງຂຶ້ນ ຂ້າງແດງ ໜ້າແກ່ ນີ້ ຕົ້ນໃຫຍ່ໆ ງາມໆ ສ່ວນນີ້ກໍມີເນາະ ໃຫຍ່ໆ ເລີຍ ຈະເປັນພັນ 600 ເນາະນີ້ ໂອ້ ຫຼາຍຢູ່ ປະມານ 4-5 ພັນ ສ່ວນນີ້ຈະເປັນພັນ 251 ເນາະ ເປັນຢາງຂ້າມປີນັ້ນແຫຼະ ຕໍໃຫຍ່ເລີຍ ນີ້ ຕໍໃຫຍ່ຕໍນ້ອຍປົນກັນໄປ ນີ້ ນີ້ ເບິ່ງຢາງ 5 ປີ ໂອ້ໂຕ ໂພດລະ ໃຫຍ່ເກີນໄປລະ 251 ເນາະ ເປັນພັນ 251 ນີ້ ນີ້ ຕາຂຽວກັນ ເອົາເນາະ ນີ້ ເປັນງາມໆ ເລີຍນີ້ ພ້ອມຖອນ ພ້ອມຂາຍ ສ່ວນ 3904 ລະ ຕິດໄວ້ຢູ່ປະມານ 200-300 ນີ້ແຫຼະ ມີບໍ່ຫຼາຍປານໃດ ເພາະວ່າຖ້າມີຄົນຢາກໄດ້ກະມີຄົນຈອງມາເນາະ ຈັ່ງຕິດໃຫ້ ກະເລີຍຕິດໄວ້ບໍ່ຫຼາຍ. ໂຕນີ້ເປັນ 600 ນີ້ ໃຫຍ່ຄືກັນ ຢາງ 5 ປີ ເພາະວ່າຢູ່ນີ້ລະມັນຫົດຢາງນ້ອຍ ກະເລີຍ ມັນກະໄດ້ບໍ່ຂາດນ້ຳ ມັນກະເລີຍໃຫຍ່ແບບນີ້ນະ. ໂຕນີ້ອາຍຸ 6 ປີປາຍ ຊິພໍກຣີດແລ້ວນີ້ ເປັນພັນ 600 ມັນ ສັງເກດເບິ່ງວ່າບໍ່ມີໝາກເລີຍ ຂອງແທ້ ບໍ່ມີໝາກເລີຍ. ນີ້ ໂຕນີ້ເປັນ 5 ປີ 5 ປີປາຍ ຄືແບບໃຫຍ່ເວີ ໃຫຍ່ເກີນໄປແຫຼະ. ໂຕນີ້ເປັນ 251 ນີ້ກໍ ໂອ້ ໃຫຍ່ ສ່ຳນີ້ບໍ່ມີໝາກ ສະບາຍ 5 ປີ. ມັນຢູ່ບ່ອນສົມບູນແລ້ວ ມັນບໍ່ເປັນດອກ ໃບບໍ່ໂລນ ໃບບໍ່ໂລນແລ້ວບໍ່ເປັນດອກ.